ສະບາຍດີ ສະຫວັດດີຄ່ະທຸກຄົນ ຍິນດີຕ້ອນຮັບເຂົ້າສູ່ຊ່ອງນຸ່ງໜິງແຟມິລີເນາະຄ່ະເນາະ. ມື້ນີ້ກໍມາພົບພໍ້ກັນຍາມແລງໆຄືເກົ່າຄ່ະ ພາທຸກຄົນມາເຂົ້າຄົວ ແລ້ວກໍຊົມວິວບັນຍາກາດຂ້າງນອກໄປນຳກັນເນາະຄ່ະ. ມື້ນີ້ນິງຈະພາທຸກຄົນມາທຳເມນູ ເມນູຫຍັງນີ້ ເມນູວ່າງບໍ່ນີ້? ພິກປົ່ນ ຕົ້ນຫອມ ມະນາວ ແລ້ວກໍມີເຂົ້າເນາະ. ນິງຈະມາທຳຕົ້ມເຂົ້າເນາະທຸກຄົນ ມາຕົ້ມເຂົ້າ ຫຼືວ່າຕົ້ມເຂົ້າປຽກຫັ້ນແຫຼະເນາະ ຕົ້ມເຂົ້າປຽກເຂົ້ານີ້ແຫຼະ. ອັນນີ້ເຮົາຕຽມເຂົ້າໄວ້ແລ້ວເນາະ. ອັນນີ້ກໍຕຽມເຄື່ອງຄຽງ ພິກປົ່ນເນາະ. ຕອນນີ້ຍັງຕົ້ມນ້ຳຊຸບຢູ່ຄ່ະ. ນີ້ເນາະ ນ້ຳຊຸບເຮົາຕົ້ມເຂົ້າ ເອົາຫົວປາແຊລມອນມາທຳເຂົ້າຕົ້ມເນາະຄ່ະທຸກຄົນ. ມັນຄືຊິແຊບດີນະ ນິງວ່ານະ ເພາະວ່າມັນມັນເນາະ. ນິງກະຕົ້ມຫົວປາກ່ອນເນາະ ໝໍ້ກະໃກ້ຊິເດືອດແລ້ວແຫຼະ. ນີ້ທຳເຂົ້າຕົ້ມຫົວປາເດີຄ່ະເດີ ເຂົ້າຕົ້ມຫົວປາແຊລມອນເນາະ. ຕອນນີ້ໝໍ້ເຮົາເດືອດແລ້ວ ກະຊິເອົາເຂົ້າລົງໄປເລີຍເນາະຄ່ະເນາະ. ເອົາເຂົ້າລົງໄປເລີຍ. ບໍ່ໄດ້ກິນເຫິງແລ້ວໄດ໋ນີ້ ເຂົ້າຕົ້ມນີ້. ມື້ນີ້ເຫັນຫົວປາມັນເອົາມາຕັກ ມາເຮັດເຂົ້າຕົ້ມຄືຊິແຊບຫັ້ນນະ. ເອົາເຂົ້າລົງແລ້ວເນາະ. ເຂົ້າກໍຈັກຊິໜ້ອຍຊິຫຼາຍສ່ຳໃດແຫຼະ ເພາະວ່າກະບໍ່ເປັນຫັ້ນນະທຸກຄົນເອີຍ. ເວລາຕົ້ມເຂົ້ານີ້ກະບໍ່ຄ່ອຍໄດ້ ບາງເທື່ອກໍຫຼາຍເກີນໄປ ບາງເທື່ອກໍໜ້ອຍຫັ້ນນະເນາະ. ຖ້າມາເບິ່ງວ່າມັນຊິໄດ້ຫຼາຍສ່ຳໃດ ເວລາມັນຄຸແລ້ວຫັ້ນນະເນາະ. ອ້າວ ຕອນນີ້ກະຕົ້ມແລ້ວແຫຼະເນາະ. ປ້າ ທຸກຄົນ ປານນະວ່າຢ້ານໄດ້ໜ້ອຍ ເກືອບເຄິ່ງໝໍ້ເລີຍ. ສຸກຮຽບຮ້ອຍແລ້ວ ພ້ອມເສີບແລ້ວຈ້າ. ມາຄ່ະທຸກຄົນ ຕອນນີ້ກຳລັງຊິລົງມືເນາະ. ນີ້ ຜັກພ້ອມ ພິກພ້ອມ ນີ້ ຖ້ວຍໃຜຖ້ວຍມັນ ສີ່ຖ້ວຍ. ມາເດີ ມາເດີ ມາກິນນຳກັນເດີ. ໃຜຢາກກິນລົດຊາດໃດກໍປຸງເອົາເນາະ. ມັກເຜັດກໍໃສ່ເຜັດ. ວ້າວ ພໍ ເຜັດຫຼາຍ. ນີ້ເດ້ ພໍເດ້. ສະຫວັດດີຄັບ. ສະຫວັດດີຄັບຜົມ. ມາກິນເຂົ້າຕົ້ມນຳກັນເດີ. ວັນນີ້ກິນເຂົ້າຕົ້ມ ອາຫານເບົາໆເນາະ. ເບົາໆ ເບົາເລີຍ. ຕາມດ້ວຍ ມະນາວ ມະນາວ ມະນາວ. ໄຫນ ນ້ອງຄີນ ນ້ອງຄີນ ມາລູກ ກິນໄໝ ກິນຂ້າວໄໝ? ຫື? ເປັນຈັ່ງໃດ? ຕາມດ້ວຍ ນົວຢູ່ບໍ່? ມານະແມ່ ອັນນະ. ອັນນີ້ຂອງຂ້ອຍ ນ້ຳຈົນຢາກບົກ ຢ້ານມັນໜ້ອຍ ຢ້ານເຂົ້າໜ້ອຍ ໃສ່ໄປຖ້ວຍໜຶ່ງກັບໜ້ອຍໜຶ່ງ. ເຂົ້າບໍ່? ເອົາ ຈັກໜ້ອຍກໍຊິລົງມືຄືກັນແຫຼະ ອັນນີ້ເນາະ. ຖ່າຍເອົາພໍ່ກັບລູກກິນກ່ອນ. ທຸກຄົນເນາະ ຄລິບນີ້ກໍຊິຂໍລາໄປພຽງເທົ່ານີ້ກ່ອນ ໄວ້ພໍ້ກັນໃໝ່ຄລິບໜ້າເນາະ. ຝາກຕິດຕາມເປັນກຳລັງໃຈໃຫ້ແດ່ເດີຈ້າເດີ. ສະບາຍດີ. ວ້າວ.